ພີ່ນ້ອງ. ຮ້ານອາຫານ ສວນອາຫານ ອັນເຈົ້າຂອງຣີສອດສ້າງກຸງຄັບພີ່ນ້ອງ ກະຂອງເຈ້ເອເພິ່ນ. ມື້ນີ້ ໂອ້ຍ ມັນຄັກແນວວ່າ ອັນເປີດເປັນອັນ ເຂົາເອີ້ນວ່າ ໄອ້ ເຂົາເອີ້ນວ່າ ບາເທນເນີ ມັນນີ້ກະຮ້ານເບຍ ສຸດຍອດ. ປາດຊິໂທ ເປີດເບິ່ງດູ ເປັນຈັ່ງໃດ? ໂອ້ ເປີດແລ້ວໄປນີ້ ໂອ້ ຍັງຢູ່ເນາະ. ປາດຊິໂທ ພີ່ນ້ອງ ເບິ່ງ ເບິ່ງ ມາ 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 ປາດຊິໂທ ເຮັດດີແທ້ ຣີສອດສ້າງກຸງ ເພງກັບບັນຍາກາດກົມກ່ອມເລີຍພີ່ນ້ອງ ມີໂຕະມີຫຍັງພ້ອມ. ອໍ ແນ່ນອນ ໂອ້ຍ ເບິ່ງ ເບິ່ງເຄົາເຕີຄັບພີ່ນ້ອງ ເຫຼົ້າກໍ ໂອ້ໂຫ ແນ່ນອນ. ນີ້ຣີສອດສ້າງກຸງ ມີຈຸດຊຳລະເງິນ ພີ່ນ້ອງເອີຍ. ໂອ້ ແນ່ນອນ ແນ່ນອນ. ອັນນີ້ເຄື່ອງດູດຝຸ່ນເນາະ ຣີສອດຄາຣາໂອເກະ ຄາຣາໂອເກະ ເພິ່ນວ່າ ອັນແນ່ນອນເບິດ ພີ່ນ້ອງ ເບິ່ງນຳກັນ. ວ້າ ຄັກພີ່ນ້ອງເນາະ ບັນຍາກາດດີ ແບບຢາກກິນຫຍັງກໍສັ່ງ ສັ່ງໄດ້ເລີຍ ສະບາຍ ຕາມສະບາຍເລີຍຄັບພີ່ນ້ອງ. ກໍຄືເກົ່າເຊັ່ນເຄີຍມື້ນີ້. ໂອ້ ແນ່ນອນ ແນ່ນອນ. ນີ້ ຄຳວ່າຂອງແທ້ ຂອງແທ້ກໍເຊັກອິນທີ່ເຄົາເຕີ ພີ່ນ້ອງເອີຍ. ໂອ້ຍ ແນ່ນອນ ແນ່ນອນ ງາມ ງາມ ງາມ. ສະຖານທີ່ ສະຖານທີ່ບັນເທີງ ຢາກທ່ຽວມ່ວນໆ ຢາກຈັ່ງໃດກໍໄດ້ເບິດ ເພິ່ນວ່າ. ນີ້ແຫຼະຄຳວ່າຣີສອດສ້າງກຸງນະພີ່ນ້ອງ. ກະແວະມາໄດ້ ພັກຜ່ອນໄດ້ເດີຄັບເດີ ຫ້ອງແອເຢັນຊ່ຳ ແລ້ວກະທີ່ພັກກະສະດວກສະບາຍພີ່ນ້ອງ ບໍ່ຕ້ອງຫ່ວງເລີຍ. ທີ່ລົດຈອດລົດຈອດເຮືອກະສະບາຍພີ່ນ້ອງນະ. ຈະໄດ້ຄືເກົ່າເຊັ່ນເຄີຍເຮົາພີ່ນ້ອງ. ຣີສອດສ້າງກຸງພີ່ນ້ອງ ເບິ່ງ ເບິ່ງ ໂອ້ຍ ມາທ່ຽວໄດ້ ມາພັກມາຫຍັງໄດ້ເດີພີ່ນ້ອງເດີ ຫ້ອງແອເຢັນຊ່ຳເລີຍ. ບັນຍາກາດກໍດີ ທີ່ພັກກໍບໍ່ຕ້ອງຫ່ວງ ກວ້າງຂວາງ ບໍ່ແອອອກແອອັດເດີພີ່ນ້ອງ. ມື້ນີ້ກໍພາພີ່ສາວກັບຫຼານສາວມານອນຣີສອດ ແຕ່ມື້ນີ້ເພິ່ນບໍ່ນອນບ້ານ ເພິ່ນອາກາດມັນຮ້ອນແຮງພີ່ນ້ອງ ເພິ່ນກໍຈະປ່ຽນຫາອັນເດັກນ້ອຍນຳຫຼາຍຄົນ ເດັກລູກຫຼານມັນດື້ ມັນກໍໄດ້ຢ້ານມັນນອນບໍ່ຄ່ອຍໄດ້ເພິ່ນວ່າ. ກໍບໍ່ເປັນຫຍັງເນາະ ກໍມານອນບໍ່ໄດ້ກໍມານອນຣີສອດໄດ້ ບໍ່ເປັນຫຍັງ ສະບາຍ. ພີ່ນ້ອງເອີຍ ຈັ່ງໃດກໍຄືເກົ່າເຊັ່ນເຄີຍ ຣີສອດສ້າງກຸງ ຣີສອດສ້າງກຸງ ກະມາໄດ້ຊົມໄດ້ພີ່ນ້ອງ. ກະຈັ່ງໃດກະຂໍຂອບຄຸນທຸກຄົນຫຼາຍໆເດີ ທີ່ເຂົ້າມາຕິດຕາມຄລິບຂອງບ່າວຫຼໍ່. ກະຂໍໃຫ້